ܒܢܝ̈ ܐܘܡܬܢ ܡܘܚܒ̈ܐ، ܓܘ ܚܘܪܙܐ ܕܥܒܪ ܗܘܡܙܡ ܠܢ ܥܡ ܡܝܩܪܐ ܪܒܝ ܣܒܪܝ ܝܫܘܥ ܒܘܬ ܦܘܠܚܢܐ، ܥܒܕܘܬܐ ܕܗܘܝܐ ܠܗ ܗܠ ܫܢܬܐ ܕ1979 ܓܘ ܐܬܪܐ ܕܥܝܪܩ. ܡܢܕܪܫ ܪܒܝ ܣܒܪܝ ܝܠܗ ܡܠܦܢܐ، ܣܝܘܡܐ، ܟܬܒܐ ܘܙܡܪܐ ܘܡܠܦܢܐ ܕܠܫܢܐ ܐܬܘܪܝܐ. ܪܒܝ ܣܒܪܝ، ܫܠܡܐ ܥܠܘܟܘܢ، ܩܒܘܠܘܟܘܢ ܝܘܚ ܒܫܝܢܐ ܓܘ ܕܐܗܐ ܕܦܐ ܕܗܓܝܢܐ ܐܬܘܪܝܐ. ܒܚܕܝܐ ܝܘܚ ܪܒܐ ܩܕ ܐܗܐ ܐܝܩܪܐ ܝܗܒܠܘܟܘܢ ܩܬܢ، ܗܘܡܙܡ ܠܘܟܘܢ ܥܡܢ، ܘܒܢܝ̈ ܐܘܡܬܢ ܐܢܝ ܕܠܐ ܝܢܐ ܒܝܕܥܝܘܟܘܢ ܓܘ ܕܘܢܝܐ ܕܘܟܢ̈ܐ ܐܚܪ̈ܢܐ ܒܘܫ ܙܘܕܐ ܝܕܥܝ ܠܘܟܘܢ. ܒܣܝܡܐ ܪܒܐ، ܘܐܗܐ ܕܦܐ ܕܐܝܬܠܘܟܘܢ ܗܘܐ ܒܣܝܡܐ ܪܒܐ ܩܕ ܝܗܒܝܬܘܢ ܒܝܗܒܝ ܐܗܐ ܦܪܣܬ ܩܕ ܐܘܦ ܐܢܐ ܗܡܙܡܢ ܩܐ ܕܐܗܐ ܕܦܐ ܘܡܕܥܢ ܚܕܟܡܐ ܡܢܕܝܢ̈ܐ ܩܐ ܒܢܝ̈ ܐܘܡܬܢ، ܐܘ ܐܢܝ ܓܫܩܝ ܠܕܐܗܐ ܕܦܐ ܕܗܓܝܢܐ ܐܬܘܪܝܐ. ܪܒܝ ܣܒܪܝ، ܐܚܬܘܢ ܟܠ ܡܢܕܝ ܒܘܬ ܬܫܥܝܬܐ ܡܘܕܟܪܘܟܘܢ، ܫܡܝܥܐ ܝܘܬ ܟܐ ܙܡܪܝ ܗܘܘ، ܐܝܢܐ ܓܢܘܟ ܙܐ ܓܘ ܗܡܙܡܝܬ̈ܐ ܐܡܝܪܘܟ ܩܕ ܐܢܐ ܟܐ ܙܡܪܢ ܗܘܐ. ܪܒܝ ܣܒܪܝ ܡܘ ܟܐ ܙܡܪ ܗܘܐ؟ ܙܡܪ̈ܝܬܐ ܕܐܚܪ̈ܢܐ ܝܢ ܙܡܪ̈ܝܬܐ ܚܕ ܡܢܕܝ ܒܥܝܢ ܐܡܪܢ، ܐܢܐ ܝܘܢ ܫܡܫܐ ܓܘ ܥܘܡܪܐ. ܓܘ ܥܘܡܪܐ، ܐܢܐ ܡܘܢܫܝ ܠܝ ܐܝܡܢ ܕܚܪܢ ܓܘ ܙܟܘ ܫܢܬܐ ܕ69. ܐܢܐ ܥܘܡܪܝ ܝܗܘܐ 19 ܫܢ̈ܐ. 19 ܫܢ̈ܐ. ܫܡܫܐ ܠܐ ܗܘܝܐ ܗܘܐ 19 ܫܢ̈ܐ. ܒܣ ܡܬܝܢ ܗܘܐ ܐܢܐ ܙܝܪܟ، ܡܬܝܢ ܗܘܐ ܡܨܝܢܐ. ܠܫܢܐ ܒܝܕܥܝܐ. ܠܫܢܐ ܒܝܕܥܝܐ، ܫܡܫܘܬܐ ܒܝܕܥܝܐ، ܨܠܘܬܐ ܒܝܕܥܝܐ، ܘܩܠܝ ܒܣܝܡܐ. ܐܝܬ ܗܘܐ ܠܝ ܩܠܐ ܒܣܝܡܐ ܓܘ ܥܘܡܪܐ. ܒܘܬ ܗܕܟܐ، ܡܛܪܢ ܐܠܗܐ ܡܢܚ ܠܗ، ܝܘܣܦ ܒܒܢܐ، ܗܘ ܩܡ ܩܪܝ ܠܝ، ܩܡ ܣܝܡ ܠܝ ܗܘܦܕܝܩܢܐ، ܝܥܢܝ ܡܬܢ ܗܘܪܪܐ، ܡܢ ܫܡܫ̈ܐ ܐܚܪ̈ܢܐ. ܩܡ ܣܝܡ ܠܝ ܫܡܫܐ ܫܢܬܐ ܕ69. ܘܡܢ ܕܗܝܓܗ ܐܢܐ ܫܡܫܐ ܕܥܘܡܪܐ ܝܘܢ، ܝܥܢܝ ܡܩܪܘܒܢ ܬܫܡܫܬܐ ܓܘ ܥܘܡܪܐ ܕܟܠܕܝ̈ܐ ܟܬܘܠܝܟ. ܒܣ ܐܢܐ ܚܕ ܡܢܕܝ ܠܐ ܦܪܫܢ ܓܘ ܥܘܡܪ̈ܢܐ. ܝܥܢܝ ܡܨܢ ܡܩܪܘܒܢ ܬܫܡܫܬܐ ܓܘ ܥܕܬܐ ܕܣܘܪ̈ܝܝܐ، ܓܘ ܥܕܬܐ ܕܡܕܢܚܐ، ܩܬܝ ܟܠܗ ܚܕ ܝܠܗ، ܡܫܝ ܚܕ ܝܘܚ ܐܚܢܢ. ܐܚܟܝ ܚܕܟܡܐ ܡܢܢ ܒܪܚܫܐ ܝܢܐ ܠܕܐܗܐ ܥܕܬܐ، ܚܕܟܡܐ ܡܢܢ ܠܕܐܗܐ ܥܕܬܐ ܐܚܪܬܐ. ܚܕ ܦܘܪܫܘܢܝܐ ܠܝܬܢ. ܗܡܙܡܢ ܒܘܬ ܓܢܝ ܐܢܐ ܗܕܝܐ ܗܡܙܡܢ. ܐܝܐ ܬܚܡܢܬܝ ܝܠܗ ܝܥܢܝ. ܐܝܐ ܕܘܣ ܝܠܗ، ܗܪ ܐܢܐ ܬܚܡܢܬܝ ܐܝܐ ܝܠܗ، ܐܢ ܥܘܡܪܐ ܕܗܘܐ ܩܬܝ ܙܐ ܒܬ ܐܙܠܢ، ܫܪܟܢ ܩܬܝ ܚܕ ܦܘܪܫܘܢܝܐ ܠܝܬܢ. ܦܒܘܬ ܗܕܟܐ ܝܥܢܝ ܩܠܝ ܒܣܝܡܐ ܝܗܘܐ ܓܘ ܥܘܡܪܐ. ܕܣܦܝ ܪܒܝ ܣܒܪܝ، ܩܠܝ ܒܣܝܡܐ ܝܗܘܐ، ܚܙܐ ܩܠܘܟ ܕܐܟܝ ܝܗܘܐ. ܐܘܟܝ، ܐܢܐ ܕܐܟܝ ܗܘܐ ܠܝ ܙܡܪܐ ܓܘ ܦܪܣܩܠܐ. ܐܢܐ ܙܡܪܝ ܓܘ ܦܪܣܩܠܐ. ܕܐܟܝ ܗܘܐ ܠܝ. ܚܕ ܝܘܡܐ ܐܝܬ ܗܘܐ ܠܢ ܚܕ، ܐܠܗܐ ܡܢܚ ܠܗ، ܪܐܘܦ ܒܟܘܡܐ. ܐܘܐ ܝܗܘܐ ܡܘܣܝܩܘܪܐ ܓܘ ܣܝܡܦܘܢܝܐ ܕܐܬܪܐ. ܥܒܕ ܠܗ ܚܕ ܪܚܢܐ، ܚܕ ܗܘܙ. ܥܒܕ ܠܗ ܚܕ ܗܘܙ، ܚܕ ܙܡܪܬܐ ܝܗܘܐ، ܐܬܪܢܝܬܐ ܝܗܘܐ، ܘܪܒܐ ܗܕܟܐ ܡܪܫܝ ܝܗܘܐ، ܚܝܠܢܬܐ ܝܗܘܐ. ܘܪܒܐ ܐܝܬ ܗܘܐ ܫܘܚܠܦ̈ܐ ܓܘܗ، ܕܗܘܙ̈ܐ. ܒܥܐ ܠܗ ܗܘܐ ܠܗ ܩܐ ܚܕ ܙܡܪܐ، ܓܘܪܒ ܠܢ ܟܡܐ ܙܡܪ̈ܐ ܠܐ ܡܨܝ ܠܗܘܢ ܙܡܪܝ ܠܗ. ܐܡܝܪܗ ܩܬܝ ܣܒܪܝ، ܐܢܬ ܩܠܘܟ ܒܣܝܡܐ ܝܠܗ، ܩܡܘ ܠܐ ܓܪܒܬ ܚܙܚ ܙܡܘܪܐ؟ ܝܥܢܝ، ܠܝܦܐ ܠܝ ܙܡܝܪܐ ܠܝ، ܒܘܫ ܨܦܝܝ ܡܢ ܐܢ ܙܡܪ̈ܐ ܕܐܝܬܠܢ ܪ̈ܫܝܐ، ܒܘܫ ܨܦܝܝ ܡܢܝܗܝ ܙܡܪܬ ܠܗ. ܐܡܝܪܗ ܩܡܘ ܠܐ ܙܡܪܬ ܠܗ ܩܐ ܦܪܣܩܠܐ؟ ܐܘܟܝ، ܙܡܪܢ ܠܗ ܡܘܕܝ. ܩܡ ܠܝ ܙܡܪܝ. ܣܒܒ ܐܢܐ ܠܐ ܒܥܝܢ ܗܘܐ ܙܡܪܢ ܗܘܐ، ܐܢܐ ܝܕܥܢ ܗܘܐ ܡܨܢ ܗܘܐ ܙܡܪܢ ܗܘܐ، ܩܠܝ ܒܣܝܡܐ ܝܗܘܐ. ܐܝܢܐ ܠܐ ܒܥܝܢ ܗܘܐ ܗܘܢ ܗܘܐ مذيع، ܡܩܪܒܢ ܗܘܐ ܚܘܪܙܐ، ܘܥܒܕܢ ܗܘܐ ܬܝܐܬܪ، ܘܥܒܕܢ ܗܘܐ ܠܗ ܟܠ ܡܢܕܝ ܥܒܕܢ ܗܘܐ، ܘܐܘܦ ܙܡܪܐ ܙܡܪܢ، ܚܕܟܡܐ ܙܚܡܬ ܝܠܗ. ܦܩܡ ܠܝ، ܡܘ ܥܒܕ ܠܝ، ܫܘܚܠܦ ܠܝ ܫܡܝ ܓܘ ܙܡܪ̈ܝܬܐ، ܡܬܒ ܠܝ ܡܘܢܝܪ ܝܥܩܘܒ. ܡܘܢܝܪ ܝܥܩܘܒ، ܠܐ ܣܒܪܝ ܝܥܩܘܒ. ܐܕܝܐ ܐܡ ܝܩܪܐ ܡܘܢܝܪ ܝܥܩܘܒ ܓܘ ܕܗܝ ܥܕܢܬܐ ܙܡܝܪܐ ܝܠܗ. ܐܚܘܢܝ ܝܠܗ، ܐܚܘܢܝ ܝܠܗ. ܝܐ ܝܕܥܢ. ܐܚܬܘܢ ܐܡܪܝܬܘܢ ܐܢܐ ܫܡܝ ܡܘܬܒ ܠܝ ܡܘܢܝܪ ܝܥܩܘܒ. ܐܡ ܡܘܢܝܪ ܝܥܩܘܒ، ܐܕܝܐ ܠܐ ܬܢܚ ܪܒܝ ܣܒܪܝ. ܐܡ ܡܘܢܝܪ ܝܥܩܘܒ ܗܘ ܝܗܘܐ ܡܘܙܡܪܐ. ܙܡܪܐ ܙܡܪ̈ܝܬܐ. ܚܕ ܙܟܡܢܐ ܝܠܗ، ܚܕ ܫܡܥܚ. ܐܕ ܐܚܬܘܢ ܚܩܪܘܟܘܢ، ܐܡܪܘܟܘܢ ܟܐ ܙܡܪܢ ܗܘܐ ܩܠܝ ܒܣܝܡܐ، ܟܠ. ܝܐ، ܐܢܐ ܙܡܪܝ ܚܕܟܡܐ ܙܡܪ̈ܝܬܐ، ܒܣ ܠܐ ܝܕܥܢ، ܐܢܐ ܡܨܢ ܙܡܪܢ ܗܕܝܐ، ܝܥܢܝ ܐܝܬܠܢ ܐܝܐ ܙܡܪܬܐ ܣܘܪܬܐ ܝܠܗ، ܣܘܪܬܐ ܝܠܗ، ܕܘܙܬܐ ܡܚܒܢܗ ܪܒܐ. ܘܐܝܐ ܙܡܪܬܐ ܙܡܝܪܐ ܠܗ ܓܗܐ ܩܕܡܝܬܐ سعاد إلياس. ܠܐ، غلطة، حياة إلياس. حياة إلياس ܝܠܗ ܚܬܐ ܕܙܡܪܬܐ سعاد إلياس، ܘܚܬܐ ܕܙܡܪܐ جورج إلياس، ܘܒܪܬܐ ܕܡܡܘܢܐ ܕܙܡܪܐ جورج حنا. ܐܢܝ ܙܡܪ̈ܐ ܝܢܐ ܪܒܐ ܡܚܒܢܗ، ܪܒܐ ܡܝܩܪܢܗ. ܟܠ ܐܝܩܪܐ ܩܬܝܗܝ. ܝܐ. سعاد ܠܐܟܐ ܝܠܗ، جورج ܓܘ ܟܢܕܐ ܝܠܗ، ܘجورج إلياس، ܘجورج حنا ܒܪܘܢ ܡܡܘܢܐ ܝܠܗ ܓܘ ܐܘܣܬܪܠܝܐ. ܐܘܟܝ، ܡܘ ܙܡܪܢ ܠܘܟܘܢ ܗܕܝܐ؟ ܣܘܪܬܐ ܝܠܗ، ܣܘܪܬܐ ܝܠܗ. ܣܘܪܬܐ ܝܠܗ، ܣܘܪܬܐ ܝܠܗ، ܠܘ ܐܢ نشيد حبي، ܐܝܬܢ ܐܢ نشيد حبي ܙܡܝܪܗ ܝܠܗ ܒܝܒܐ. ܐܠܗܐ ܡܢܚ ܠܗ. ܒܝܒܐ ܙܡܝܪܗ ܝܠܗ ܐܢ نشيد حبي ܡܢ ܚܒܪ̈ܢܐ ܕܐܒܠܚܕ ܒܢܝܡܝܢ ܡܢܚܐ، ܕܝܗܘܐ ܦܠܚܐ ܡܢ ܦܪܣܩܠܐ ܥܡܝ، ܡܘܕܟܪܝ ܫܡܗ، ܘܝܗܘܐ ܗܘܙܐ ܕܚܕܪ ܣܢܛܝ، ܕܝܠܗ ܗܕܝܐ ܓܘ ܟܠܝܦܘܪܢܝܐ، ܚܝ ܓܘ سان Diego ܒܚܠܛܐ. ܘܙܡܝܪܗ ܝܠܗ ܒܝܒܐ ܐܕܘܪ ܝܘܣܦ، ܡܠܟܐ ܕܙܡܪ̈ܐ ܕܝܢ، ܒܝܒܐ. ܐܘܢ ܙܡܝܪܗ ܝܠܗ ܒܫܢܬܐ ܕ69. ܘܦܪܣ ܗܘܐ ܠܗ ܐܝܐ ܙܡܪܬܐ ܓܘ ܦܢܝܬܐ، ܓܘ ܦܪܣܩܠܐ، ܠܝܬ ܗܘܐ ܠܢ ܦܪܣܩܠܐ ܕܣܘܪܬ، ܐܝܬ ܗܘܐ ܠܢ ܦܪܣܩܠܐ ܕܩܘܪܕܝܐ. ܩܡ ܡܬܝ ܠܗ ܓܘ ܦܪܣܩܠܐ ܕܩܘܪܕܝܐ. ܐܝܢܐ ܗܝ ܙܡܪܬܐ ܗܕܝܐ ܛܠܝܩܬܐ ܝܠܗ، ܠܝܬ ܠܗ ܗܝܟ ܚܕ سجل ܕܝܗ، ܠܐ ܝܕܥܢ ܐܢ ܗܘܐ ܓܘ ܦܪܣܩܠܐ ܕܩܘܪܕܝܐ ܒܠܟܐ ܗܘܐ، ܠܐ ܝܕܥܢ ܓܘ أرشيف ܕܝܗ. ܐܚܟܝ ܐܝ جورج حنا ܙܡܝܪܐ ܠܗ، ܒܣ ܠܐ ܝܢ ܪܙܝ ܠܙܡܪܐ ܕܝܗ. ܒܣ ܗܕܝܐ ܙܡܪܚ ܐܢ نشيد حبي، ܐܘܟܝ. ܐܢ نشيد حبي ܘܢܟܪܬ ܠܝ ܫܡܝ، ܡܪܓܢ ܥܝܢܬܐ ܩܕ ܣܕܝܡܝ. ܩܨܬ ܕܚܝܚ ܟܬܝܒܬܐ ܝܠܗ ܒܕܡܝ، ܫܘܦܦܐ ܕܦܘܡܟ ܠܐ ܡܚܡ ܦܘܡܝ. ܩܡ ܦܪܫܬ ܡܢܝ ܗܝܘ ܚܙܢܟ، ܚܕܐ ܣܥܬ ܡܚܝܝ ܨܕܪܝ ܩܦܠܢܟ. ܩܡ ܦܪܫܬ ܡܢܝ ܗܝܘ ܚܙܢܟ، ܚܕܐ ܣܥܬ ܡܚܝܝ ܨܕܪܝ ܩܦܠܢܟ. ܩܠܐ ܕܥܫܩܘܬܐ ܚܘܒܝ ܐܡܪܢܟ، ܩܠܐ ܕܥܫܩܘܬܐ ܚܘܒܝ ܬܢܢܟ، ܚܕ ܘܪܕܐ ܗܠܝ ܬܚܪܢܐ ܡܢܟ. ܙܒܢܐ ܡܪܝܪܐ ܫܢ̈ܐ ܒܥܒܪܐ، ܙܒܢܐ ܡܪܝܪܐ ܘܫܢ̈ܐ ܒܥܒܪܐ، ܦܠܝ ܒܥܘܩܢܝ ܓܘ ܢܘܟܪܝܘܬܐ. ܠܒܝ، ܠܒܝ، ܠܐ ܡܨܢ ܡܢܫܢܟ، ܗܠ ܣܥܬ ܕܡܘܬܐ. ܐܢ نشيت حبي ܘܢܟܪܬ ܠܝ ܫܡܝ، ܡܪܓܢ ܥܝܢܬܟ ܩܐ ܣܕܝ ܥܡܝ. ܩܨܬ ܕܚܝܚ ܟܬܝܒܬܐ ܝܠܗ ܒܕܡܝ، ܫܘܦܦܐ ܕܦܘܡܟ ܠܐ ܫܦܝܢ ܦܘܡܝ. ܚܝܐ ܓܢܘܟ، ܒܣܡܐ ܓܢܘܟ. ܐܝܐ ܙܡܪܬܐ ܪܒܐ ܡܚܒܢܐ، ܒܥܝܢ ܚܝܐ ܐܗܐ ܙܡܪܬܐ، ܒܥܝܢ ܝܗܒܢ ܩܐ ܚܕ ܙܡܪܐ ܩܕ، ܣܒܒ ܐܢܐ ܒܚܫܒܢ، ܗܘܙܐ ܚܒܪ̈ܢܐ ܡܘܢܫܝܐ ܝܢܐ ܐܢܫ̈ܐ. ܠܐ ܐܬܝ. ܘܪܒܐ ܒܩܪܢܐ ܐܢܫ̈ܐ ܙܡܪ̈ܐ ܕܝܢ ܠܐ ܝܕܥܝ ܒܘܬ ܕܐܝܐ ܙܡܪܬܐ. ܘܐܝܬ ܪܒܐ ܙܡܪ̈ܝܬܐ ܗܠܒܬ ܛܠܝܩ̈ܐ ܝܢܐ، ܝܥܢܝ، ܪܒܐ ܙܡܪ̈ܝܬܐ. ܐܝܬܢ ܚܕ ܙܡܪܬܐ ܐܚܪܬܐ ܟܬܝܒܐ ܝܠܗ ܐܒܠܚܕ ܒܢܝܡܝܢ، ܡܘܬܒܐ ܠܗ ܗܘܙܐ ܚܕܪ ܣܢܛܝ، ܐܝܢܐ ܠܐ ܝܠܗ ܙܡܪܬܐ. ܘܐܢܐ ܚܘܡܝܢ ܗܘܙ ܘܚܘܡܝܢ ܚܒܪ̈ܢܐ ܕܙܡܪܬܐ. ܐܕܝܐ ܒܩܪܢ ܠܗ ܡܬܘܢܐ ܕܩܝܢܬܐ، ܝܥܢܝ لحن ܕܝܗ، ܚܕܪ ܣܢܛܝ ܒܩܪܢ ܠܗ ܐܝܐ. ܠܐ ܝܕܥ ܓܢܗ ܡܘܢܫܝܐ ܝܠܗ. ܡܘܢܫܝܐ ܝܠܗ، ܐܡܐ ܓܘ ܐܡܐ ܡܘܢܫܝܐ ܝܠܗ. ܣܒܒ ܥܒܪܘܢ 40 ܫܢ̈ܐ ܐܠܗ. ܗܠ ܐܝܡܢ ܒܥܝܬ ܚܡܬ ܪܒܝ ܣܒܪܝ؟ ܒܘ ܒܥܝܬ ܕܙܡܪܬ؟ ܐܢܐ ܠܐ، ܠܐ، ܠܐ. ܐܢܐ ܒܥܝܢ ܙܡܪܢ ܕܘܙܘܬܐ ܒܥܝܢ، ܒܣ ܐܢܐ ܒܣܦܪܐ ܝܘܢ ܚܕ ܦܪܣܬ ܨܦܝܝ ܩܕ ܐܙܠܢ ܠܣܘܪܝܐ ܬܒܝܠ. ܐܢܐ ܚܕܐ ܓܗܐ ܚܫ ܠܝ ܠܣܘܪܝܐ ܬܒܝܠ ܙܡܪܝ. ܒܣ ܚܠܛܐ ܝܗܘܐ. ܚܠܛܐ ܥܒܕ ܠܝ، ܝܥܢܝ، ܡܢ ܚܠܛܐ ܡܢܝ ܝܗܘܐ، ܠܐ ܝܗܘܐ ܡܢܝ ܕܐ. ܦܐ ܚܫ ܠܝ ܕܠܐ تمرين، ܕܠܐ ܗܝܟ ܡܢܕܝ، ܙܡܘܪ، ܘܫܘܪܐ ܡܚܝܐ، ܡܚܐ ܚܠܛܐ ܗܠܒܬ. ܗܘ ܡܢܕܝ ܠܐ ܐܬܐ ܠܝ ܣܘܕܝ ܡܢܗ. ܦܐ ܐܕܝܐ ܒܣܦܪܐ ܝܘܢ ܚܕ ܦܪܣܬ ܐܚܪܬܐ، ܒܘܫ ܨܦܝܝ، ܩܕ ܥܒܕܢ ܕܘܪܫܐ ܥܡܗ، ܚܕܟܡܐ ܙܡܪ̈ܝܬܐ ܚܕܬܢ ܠܗ، ܝܥܢܝ. ܪܒܝ ܣܒܪܝ، ܠܐܟܐ ܚܕܟܡܐ ܟܠܚ ܡܢܝܚ ܪܒܐ. ܟܬܝܒܢ ܪܒܐ، ܚܕ ܟܬܒܐ ܕܙܡܪ̈ܝܬܐ ܟܬܝܒܐ ܝܘܢ ܐܢܐ. ܐܕܝ ܒܬ ܡܛܚ ܟܬܒܐ، ܐܘܟܝ. ܓܘ ܥܝܪܩ ܟܬܝܒܐ ܝܘܬ ܝܢ ܠܐܟܐ؟ ܟܬܝܒܢ ܓܘ ܥܝܪܩ، ܐܝܢܐ ܠܐܟܐ ܛܒܥ ܠܝ. ܐܕܝ ܪܒܝ ܣܒܪܝ، ܐܝܬܠܢ ܒܘܩܪ̈ܐ ܐܚܪ̈ܢܐ. ܚܕ ܡܢܝܚܬܐ ܙܥܘܪܬܐ، ܐܕܝ ܒܕܥܪܚ ܒܩܪܚ ܠܒܘܩܪ̈ܐ ܐܚܪ̈ܢܐ. ܐܘܟܝ، ܒܣܝܡܐ ܪܒܐ. ܐܕܝܐ ܒܬ ܒܩܪܚ ܡܢ ܪܒܝ ܣܒܪܝ، ܐܝܡܢ ܒܐܬܝܐ ܝܠܗ ܓܘ ܣܘܝܕܢ، ܕܐܟܝ ܫܪܘܝܐ ܝܠܗ ܚܝܘܬܐ. ܡܝܩܪܐ ܪܒܝ ܣܒܪܝ، ܒܛܥܢܐ ܝܘܚ ܡܢܬܐ ܡܢ ܚܘܒܘܟܘܢ ܫܪܝܪܐ، ܩܕ ܟܠ ܥܕܢܘܟܘܢ ܕܒܝܚܐ ܠܘܟܘܢ، ܗܘܩܝ ܠܘܟܘܢ ܪܒܐ، ܫܡܢ̈ܐ ܦܪ̈ܝܫܐ ܦܪ̈ܝܫܐ ܡܘܕܟܪܐ ܠܘܟܘܢ، ܪܒܐ ܐܢܫ̈ܐ ܩܕ ܡܘܢܝܚܐ ܝܢܐ، ܐܝܢܐ ܒܛܘܬܐ ܫܡܝܗܝ ܡܘܕܟܪܘܟܘܢ، ܒܘܬ ܙܡܪ̈ܐ ܘܒܘܬ ܟܬܒ̈ܐ ܕܗܘܝܐ ܝܠܗ ܘܦܪ̈ܨܘܦܐ ܦܪ̈ܝܫܐ ܦܪ̈ܝܫܐ، ܡܢ ܡܢܝ ܩܪܝܐ ܝܬܘܢ، ܚܒܪ̈ܘܬܘܟܘܢ ܡܢܝ ܝܗܘܐ، ܒܘܬ ܐܒܗܘܟܘܢ، ܒܘܬ ܚܬܘ̈ܬܐ ܘܐܚܘܢܘ̈ܬܐ ܕܐܝܬܠܘܟܘܢ. ܪܒܝ ܣܒܪܝ، ܒܐܬܝܐ ܝܠܗ ܠܐܬܪܐ ܕܣܘܝܕܢ. ܕܐܟܝ ܫܪܘܝܬܘܢ ܚܝܘܬܐ ܚܕܬܐ ܓܘ ܕܐܗܐ ܐܬܪܐ، ܐܘܢ 79 ܒܐܬܝܐ ܝܬܘܢ؟ ܟܕ ܦܠܚܢ ܗܘܐ ܓܘ ܦܪܣܩܠܐ ܕܒܓܕܕ ܒܠܫܢܐ ܣܘܪܝܝܐ، ܗܘܐ ܠܝ ܚܕܟܡܐ ܚܠܨܝܬ̈ܐ، ܐܘܦܢ ܕܝܘܢ ܡܕܒܪܢܐ ܕܐܗܐ ܡܢܬܐ، ܕܐܗܐ ܦܥܘܐ. ܐܝܢܐ ܗܘܐ ܠܗܘܢ ܚܕܟܡܐ ܚܠܨܝܬ̈ܐ ܐܠܝ، ܠܐ ܝܘܢ ܒܚܫܒܐ ܡܢ ܢܘܟܪܝܐ ܓܒܐ ܝܗܘܐ، ܐܝܢܐ ܡܢ ܓܒܐ ܕܗܪ ܒܢܝ̈ ܥܡܢ ܝܗܘܐ ܐܢܐ ܚܠܨܝܬ̈ܐ ܚܕܟܡܐ. ܗܠܒܬ ܐܝܟ ܙܕܥ ܠܝ ܠܓܢܝ، ܕܘܙܘܬܐ، ܙܕܥ ܠܝ ܠܓܢܝ. ܦܐ ܗܘ ܡܢܕܝ ܒܘܫ ܨܦܝܝ ܗܘܐ ܩܕ ܐܢܐ ܫܒܩܢ ܗܘܐ ܠܗ ܐܗܐ ܫܘܠܐ ܘܦܠܛܢ ܗܘܐ. ܦܐ ܗܝ ܥܕܢܐ ܡܘܫܟܚܢ ܗܘܐ ܚܒܪܬܐ ܩܐ ܓܘܪܐ، ܓܘܪܢ، ܐܝܟ ܕܝܡܪܝ honeymoon، ܝܪܚܐ ܕܕܘܫܐ، ܦܠܝܛ ܠܢ ܠܕܢܡܪܟ، ܡܢ ܕܢܡܪܟ ܠܣܘܝܕܢ، ܣܒܒ ܐܝܬ ܗܘܐ ܠܝ ܚܬܝ ܡܘܢܝܚܬܐ ܣܡܝܐ، ܒܙܥܘܪܬܐ ܡܢܝ، ܐܝܢ ܩܕܡ ܡܢܝ ܐܬܝܬܐ ܝܗܘܐ ܒܚܕܐ ܫܢܬܐ ܠܐܬܪܐ ܕܣܘܝܕܢ. ܦܐ ܐܢܐ ܬܐ ܐܬܐ ܠܝ ܠܐܟܐ ܠܕܐܗܐ ܐܬܪܐ ܣܒܒ ܩܒܠܝ ܗܘܐ، ܗܝ ܥܕܢܐ ܩܒܠܝ ܗܘܐ ܠܡܫܚܛ̈ܐ ܐܘ ܓܠܘܝ̈ܐ ܐܘ ܛܠܝܒ̈ܐ ܕܡܬܓܘܣܢܘܬܐ، لاجئين. ܦܡܛܐ ܠܝ ܠܐܬܪܐ ܕܣܘܝܕܢ ܫܢܬܐ ܕ79، ܘܡܘܩܪܒ ܠܝ، ܝܥܢܝ، ܐܝܟ ܚܕ ܦܘܠܝܛܝܩܝܐ ܡܩܘܒܠܐ ܪܕܘܦܝܐ، ܝܥܢܝ، مضطهد ܓܘ ܐܬܪܐ، ܘܒܥܝܢ ܚܝܢ ܠܐܟܐ. ܣܦܪܝ ܬܐ ܩܘܪܒܐ ܕ8 ܝܪ̈ܚܐ ܗܠ ܐܬܐ ܠܗ ܦܘܢܝܐ ܩܬܝ ܩܕ ܐܢܐ ܦܝܫܢ ܩܒܝܠܐ ܠܐܟܐ، ܐܢܐ ܥܡ ܟܠܦܬܝ. ܓܘ ܡܕܝܢܬܐ ܕܠܝܢܫܘܦܝܢܓ. ܠܝܢܫܘܦܝܢܓ ܪܚܩܐ ܝܠܗ 200 ܟܝܠܘܡܬܪ̈ܐ ܡܢ ܡܕܝܢܬܐ ܐܫܚܝܬܐ، ܡܢ ܣܬܘܟܗܘܠܡ، ܠܬܝܡܢܐ. ܬܡܐ ܫܘܪܐ ܠܗ ܚܝܘܬܝ ܚܕܬܐ. ܐܕܝܐ ܪܒܐ ܐܢܫ̈ܐ ܒܩܪܝ ܠܝ ܐܝܟܐ ܕܒܪܝܐ، ܝܢ ܡܢ ܐܝܡܢ ܒܪܝܬܐ، ܝܢ ܩܕܡܝܬܐ ܝܢ ܕܬܪܝ. ܡܢ ܐܝ ܩܕܡܝܬܐ ܒܪܝܢ ܓܘ ܙܟܘ، ܫܢܬܐ 1950. ܐܝ ܕܬܪܝ ܒܪܝܢ، ܒܪܝܬܐ ܬܪܝܢܝܬܐ ܒܪܝܢ ܓܘ ܠܝܢܫܘܦܝܢܓ. ܦܐ ܣܘܝܕܝ̈ܐ ܦܪܝܫܐܝܬ ܥܓܒܝ ܩܐ ܕܚܕ ܡܢܕܝ. ܝܐ، ܐܢܐ ܒܪܝܬܝ ܬܪܝܢܝܬܐ ܗܘܝܬܐ ܝܠܗ ܓܘ Linköping ܫܢܬܐ 1979، ܘܬܡܐ ܚܝܠܝ ܩܪܐ ܠܝ ܚܕܟܡܐ ܓܘ، ܠܐ ܩܪܐ ܠܝ ܩܪܝܢܐ ܪܘܫܡܝܐ ܓܘ ܡܕܪ̈ܫܝܬܐ ܪܘܫܡܝܬܐ. ܣܒܒ ܠܐܟܐ ܠܝܬ ܗܘܐ ܐܢܫ̈ܐ ܕܣܢܕܝ ܠܘܟ، ܐܢܫ̈ܐ ܕܒܥܝ ܡܥܕܪܝ ܠܘܟ، ܗܝܪܝ ܠܘܟ ܓܘ ܚܝܘܬܘܟ. ܟܠ ܚܕ ܒܠܝܓܐ ܝܗܘܐ ܒܓܢܗ، ܘܚܪܬܐ ܗܝܟ ܚܕ ܠܝܬ ܠܗ ܫܘܠܐ ܕܗܘ ܐܚܪܢܐ، ܘܗܝܟ ܚܕ ܠܐ ܒܥܐ ܚܕ ܦܐܫ ܒܘܫ ܨܦܝܝ ܡܢܗ. ܐܝܐ ܐܝܬܢ ܐܚܢܢ ܐܢܝܘܬܐ ܐܝܬܢ ܓܘ ܒܢܝ̈ ܥܡܐ ܕܝܢ. ܒܘܬ ܗܕܟܐ ܗܝܟ ܚܕ ܠܐ ܩܡ ܝܗܒܠ ܠܝ ܡܪܬܝܢܘܬܐ، ܝܥܢܝ نصيحة، ܩܕ ܐܢܐ ܩܪܢ ܐܘ ܥܒܕܢ ܚܕ ܫܘܠܐ ܨܦܝܝ ܐܘ ܚܕ ܡܢܕܝ. ܩܪܐ ܠܝ ܚܕܟܡܐ ܓܘ ABF ܠܫܢܐ ܣܘܝܕܝܐ. ܘܐܢܐ ܪܒܐ ܙܝܪܟ ܝܘܢ، ܝܥܢܝ، ܩܐ ܝܠܦܬܐ ܕܠܫܢܐ ܪܒܐ ܡܨܝܢܐ ܝܘܢ، ܝܥܢܝ، ܡܚܒܢ. ܐܝܢܐ ܡܢܕܪܫ ܠܐ ܗܘܐ ܠܗ ܚܕ ܡܢܕܝ. ܩܡ ܡܬܝ ܠܝ، ܦܪܩ ܠܝ ܠܫܢܐ، ܩܡ ܒܥܝ ܡܬܝ ܠܝ ܓܘ ܚܕ ܩܪܢ ܚܕ ܡܢܕܝ ܩܐ ܦܘܠܚܢܐ. ܩܡ ܡܬܝ ܠܝ ܓܘ ܚܕ course، ܝܘܠܦܢܐ ܩܪܝܬܐ ܕܬܘܪܢܐ. ܬܘܪܢܐ. Svarvning، ܐܡܪܝ ܠܗ ܒܠܫܢܐ ܣܘܝܕܝܐ. ܩܪܐ ܠܝ ܬܘܪܢܐ. ܪܒܐ ܟܫܝܪܘܬܐ ܥܒܕ ܠܝ ܐܗܐ ܫܘܠܐ. ܐܝܢܐ ܚܪܬܐ ܟܠܦܬܝ ܡܘܫܟܚ ܠܗ ܫܘܠܐ ܓܘ ܣܬܘܟܗܘܠܡ، ܓܘ ܓܢܐ ܕܫܒܪ̈ܐ. ܦܫܘܢܝ ܠܢ ܡܢ Linköping ܠܣܬܘܟܗܘܠܡ. ܘܗܝ ܥܕܢܐ ܣܘܝܕܢ ܝܗܘܐ ܐܬܪܐ ܕܒܘܪ̈ܟܬܐ ܘܛܒ̈ܬܐ. ܝܥܢܝ ܫܢܝܬܢ ܕܐ ܗܘܐ ܠܗ ܠܚܘܫܒܘܢܝܐ ܕܐܬܪܐ، ܩܡ ܝܗܒܝ ܠܢ ܗܝܪܬܐ، ܩܡ ܝܗܒܝ ܠܢ ܟܠܗ ܡܢܕܝܢ̈ܐ ܕܣܢܝܩܘܬܐ ܕܚܕ ܒܝܬܘܬܐ. ܩܡ ܫܢܝ ܠܗ ܡܢܕܝ ܕܝܢ ܡܢ Linköping ܩܐ ܣܬܘܟܗܘܠܡ، ܚܘܫܒܘܢܝܐ ܕܓܢܝܗܝ. ܝܥܢܝ ܐܢܝ ܦܘܪܥ ܠܗܘܢ ܙܘܙ̈ܐ ܕܫܢܝܬܐ ܘܝܗܒܠ ܠܗܘܢ ܙܘܙ̈ܐ ܩܐ ܗܝܪܬܐ ܕܐ. ܐܡܪܝ ܠܗ startbidrag، ܗܝܪܬܐ ܩܕܡܝܬܐ ܕܫܪܝܬܐ. ܚܝܐ ܠܢ ܠܐܟܐ، ܪܒܐ ܫܘܢܝ ܠܢ ܡܢ ܒܝܬܐ ܠܒܝܬܐ، ܗܠ ܡܘܫܟܚ ܠܢ ܒܝܬܐ، ܦܝܫ ܠܢ ܝܬܝܒܐ ܓܘܗ. ܐܢܐ ܓܘ ܡܕܪܣܐ ܒܩܪܝܐ ܬܘܪܢܐ، ܠܐܟܐ ܓܘ ܣܬܘܟܗܘܠܡ. ܝܥܢܝ ܡܛܐ ܠܝ ܠܕܗܘ ܡܫܩܠܐ ܕܝܬܪܨܚ ܗܘܐ ܡܢܕܝܢ̈ܐ ܡܐܟ ܩܘܟܠܝܐ، ܩܘܟܠܝܐ ܝܐܡܪܝ ܠܗ ܒܣܘܪܝܬ ܩܘܟܠܝܐ، ܐܝܢܐ ܒܥܪܒܝ ܝܐܡܪܝ ܠܗ برغي، برغي، ܐܘ ܒܣܘܪܝܬ ܫܡܗ ܝܠܗ ܩܘܟܠܝܐ. ܐܢܐ ܬܡܐ ܒܩܪܝܐ، ܡܓܡܘܪ ܐܗܐ ܩܪܝܢܝ، ܩܪܐ ܠܝ ܚܕ ܡܘܕܥܢܘܬܐ، ܚܕ ܒܥܘܬܐ، ܛܠܝܒܐ ܝܗܘܐ ܚܕ ܡܠܦܢܐ ܕܠܫܢܐ ܥܪܒܝܐ ܓܘ ܣܬܘܟܗܘܠܡ. ܒܫܘܦܐ ܕܚܕ ܡܠܦܢܐ ܐܚܪܢܐ ܕܫܩܠ ܠܗ ܡܢܝܚܬܐ ܩܐ ܚܕ ܡܬܚܐ ܟܪܝܐ. ܦܛܠܝܒ ܠܗܘܢ ܚܕ ܩܕ ܡܩܪܐ 10 ܣܥܬ ܒܫܒܬܐ، ܒܫܒܘܥܐ. ܦܚܫ ܠܝ ܐܢܐ ܡܘܩܪܒ ܠܝ ܩܬܗ، ܐܡܪܝ ܐܢܐ ܒܥܝܢ ܫܩܠܢ ܐܢ 10 ܣܥܬ ܕܐܘܐ ܝܠܗ. ܩܡ ܝܗܒܝ ܠܗܘܢ ܩܬܝ. ܫܘܪܐ ܠܝ ܡܩܪܘܝܐ ܠܫܢܐ ܥܪܒܝܐ، ܡܘܕܝ ܫܢܬܐ ܝܗܘܐ؟ ܫܢܬܐ ܕܝܪܚܐ ܕܢܝܣܢ، ܡܚܕܐ ܥܕܢܐ، ܫܢܬܐ 1982. ܫܘܪܐ ܠܝ ܡܩܪܘܝܐ ܠܫܢܐ ܥܪܒܝܐ 10 ܣܥܬ ܒܫܒܘܥܐ ܓܘ ܣܬܘܟܗܘܠܡ. ܐܝܢܐ ܗܪ ܒܕܗܝ ܥܕܢܐ ܡܘܫܟܚ ܠܝ ܫܘܠܐ ܓܘ ܚܕ ܟܪܚܝܘܬܐ ܐܚܪܬܐ، ܓܘ ܚܕ بلدية ܐܚܪܬܐ، 10 ܣܥܬ ܡܘܫܟܚ ܠܝ غير ܕܘܟܬܐ. ܗܝ ܥܕܢܐ ܡܩܪܝܬܐ ܠܐܟܐ ܝܗܘܐ 26 ܣܥܬ ܩܐ ܪܒܝ ܒܫܒܬܐ، ܒܫܒܘܥܐ. ܦܗܘܐ ܠܗ ܚܪܬܐ، ܟܡܠ ܠܗ ܝܥܢܝ ܥܕܢܐ ܕܦܘܠܚܢܝ ܩܐ ܫܒܘܥܐ، ܫܩܠܢ ܗܩܐ ܓܡܝܪܐ كامل، ܠܐ ܒܨܘܪܐ، ܘܠܫܢܐ ܥܪܒܝܐ. ܐܝܢܐ ܒܬܪ ܚܕ ܫܢܬܐ ܡܢ ܡܩܪܝܬܐ ܕܠܫܢܐ ܥܪܒܝܐ، ܓܘ ܩܛܪܐ ܝܘܢ ܗܘܐ، ܓܘ train، ܐܝ ܡܫܬܐܠܢܝܬܐ ܕܝܢ، ܕܒܪܢܝܬܐ، ܩܡ ܚܙܝܐ ܠܝ ܘܗܡܙܘܡܐ ܝܘܚ ܗܘܐ ܗܕܟܐ، ܐܡܝܪܗ ܩܬܝ ܐܢܬ ܐܢ ܕܝܘܬ ܐܬܘܪܝܐ ܐܘ ܣܘܪܝܐ، ܩܡܘ ܠܐ ܡܩܪܬ ܣܘܪܬ؟ ܐܡܪܝ ܩܬܗ ܬܟܠܬ ܡܩܪܢ ܣܘܪܬ ܩܡܘ ܠܐ؟ ܐܢܐ ܡܢ ܐܠܗܐ ܒܥܝܢ، ܣܒܒ ܐܢܐ ܫܘܠܝ ܝܠܗ ܣܘܪܬ. ܝܥܢܝ ܠܝܬ ܠܝ، ܐܢܐ ܠܐ ܝܘܢ ܪܒܝ ܕܠܫܢܐ ܥܪܒܝܐ. ܒܣ ܡܨܢ ܡܩܪܢ ܠܫܢܐ ܥܪܒܝܐ، ܡܨܢ، ܐܝܬ ܠܝ ܡܨܝܬܐ، ܝܥܢܝ ܐܝ ܡܨܝܬܐ ܐܝܬ ܠܝ ܐܢܐ. ܐܚܟܝ ܣܘܪܬ ܒܘܫ ܨܦܝܝ ܝܠܗ ܩܬܝ. ܐܢܐ ܒܟܠ ܬܚܡܢܬܝ ܐܢܐ ܡܩܪܘܢ ܚܕܐ ܬܫܡܫܬܐ ܚܠܡܬ ܩܐ ܒܢܝ̈ ܐܘܡܬܝ، ܝܥܢܝ، ܡܢ ܓܘ ܕܠܫܢܐ ܕܣܘܪܝܬ. ܘܐܝܐ ܐܡܝܪܗ ܐܘܟܝ، ܐܚܢܢ ܣܢܝܩܐ ܝܘܚ. ܒܩ ܫܘܚܠܦ ܠܝ ܡܢ ܠܫܢܐ ܥܪܒܝܐ ܠܠܫܢܐ ܣܘܪܝܐ، ܣܘܪܝܬ. ܐܝܢܐ ܐܕܝܐ ܒܗܩܢܘܟ ܕܐܟܝ ܗܘܐ ܠܗ ܐܝܐ ܕܣܘܪܝܬ. ܩܡ ܝܗܒܝ ܠܝ ܡܕܪܣܐ، ܩܡ ܝܗܒܝ ܠܝ ܫܘܠܐ، ܝܥܢܝ ܩܕ ܐܙܠܢ ܚܕ ܡܕܪܣܐ، ܚܫ ܠܝ ܠܕܗܝ ܡܕܪܣܐ ܕܝܗܘܐ ܓܘ Tensta. ܒܥܝܢ، ܝܥܢܝ، ܡܘܝܐ ܠܗܘܢ ܐܣܟܘܠܝܐ ܩܬܝ، ܚܙܢ ܐܢܝ ܐܣܟܘܠܝ̈ܐ ܟܠܗ ܫܡܢ̈ܐ ܠܐ ܝܢܐ ܕܐܬܪܐ ܕܥܝܪܩ. ܝܥܢܝ ܚܕ ܡܢܕܝ ܦܪܝܫܐ ܝܠܗ. ܣܘܪܝܐ ܝܗܘܐ ܗܠܒܬ class ܕܚܕ ܘܬܪܝ ܘܬܠܬܐ ܘܗܕܟܐ ܝܗܘܐ. ܦܠܝܛ ܠܗ ܐܢܝ ܡܢ ܐܚܘܢܘ̈ܬܢ ܡܥܪܒܝ̈ܐ ܕܬܘܪܟܝܐ ܘܕܣܘܪܝܐ، ܬܘܪܟܝܐ ܝܗܘܐ ܒܙܘܕܐ. ܨܦܝܝ ܐܢܝ ܗܡܙܡܝ ܚܕ ܠܥܙܐ ܐܚܪܢܐ. ܘܐܢܐ ܐܗܐ ܠܥܙܐ ܠܐ ܝܘܢ ܫܡܝܥܐ، ܠܐ ܝܕܥܢ ܠܗ، ܠܐ ܝܕܥܢ ܗܘ ܠܥܙܐ ܕܡܥܪܒܝ̈ܐ. ܝܥܢܝ ܡܘܕܝ؟ ܐܝܢܐ ܠܫܢܐ ܟܬܒܢܝܐ، ܠܫܢܐ ܕܩܪܚ ܠܗ ܓܘ ܥܘܡܪܐ، ܓܘ ܐܝܐ، ܦܫܝܛܐ ܝܠܗ، ܝܥܢܝ ܝܕܥܢ ܗܘܐ، ܡܨܝ ܠܝ. ܘܐܢܝ ܟܬܒ̈ܐ ܝܗܘܐ ܒܘܬ ܕܗܘ ܠܫܢܐ ܣܦܪܝܐ. ܐܝܢܐ ܟܬܒܬܐ ܡܥܪܒܝܬܐ ܘܪܬܡܐ ܡܥܪܒܝܐ ܗܠܒܬ. ܐܢܐ ܡܘ ܥܒܕܢ ܐܢܐ؟ ܐܕܝܐ ܐܡܪܢ ܠܐ ܡܨܢ، ܐܢܐ ܒܚܣܪܢ ܫܘܠܐ. ܘܐܡܪܢ ܡܨܢ، ܠܙܡ ܡܩܪܢ. ܓܪܓ ܡܩܪܢ ܠܗ، ܝܥܢܝ ܡܠܦܢ ܠܗ. ܐܢܐ ܡܘ ܥܒܕܢ؟ ܚܪܬܐ ܐܡܪܝ ܒܠܐ ܠܝܬܢ ܒܘܫ ܡܢ ܐܢܐ، ܐܘܟܝ، ܐܢܐ ܡܨܢ ܡܩܪܢ ܠܗ، ܐܢܐ ܒܝܕܥܝܢ ܡܘܕܝ ܝܢܐ ܡܥܢܝܐ، ܡܨܢ ܦܫܩܢ ܠܗ. ܫܘܪܐ ܠܝ ܡܩܪܘܝܐ ܣܘܪܝܬ، ܐܝܢܐ ܡܠܘܦܐ ܒܠܫܢܐ ܣܘܝܕܝܐ. ܐܝܢܐ ܗܪ ܕܗܝ ܥܕܢܐ ܒܝܠܦܐ ܡܢܝܗܝ، ܒܝܠܦܐ ܡܢܝܗܝ ܠܥܙܐ ܡܥܪܒܝܐ. ܘܚܝܚ ܗܘܐ ܩܘܪܒܐ ܕܐܝܐ Tensta، ܐܝܬ ܗܘܐ ܫܘܬܦܘܬܐ ܐܬܘܪܝܬܐ، ܐܝܢܐ ܐܚܘܢܘ̈ܬܢ ܡܥܪܒܝ̈ܐ ܕTensta. ܩܡ ܠܝ ܗܘܐ ܠܝ ܗܕܡܐ ܓܘ ܕܗܝ ܫܘܬܦܘܬܐ. ܝܐܙܠܢ ܬܡܐ ܟܠ ܝܘܡ. ܐܢܐ ܒܬܪܝ ܝܪ̈ܚܐ، ܬܪܝ ܝܪ̈ܚܐ، ܝܠܦ ܠܝ ܠܥܙܐ ܡܥܪܒܝܐ ܪܒܐ، ܪܒܐ، ܪܒܐ ܨܦܝܝ. ܝܥܢܝ ܠܝܬ ܗܘܐ ܠܝ ܗܝܟ ܥܣܩܘܬܐ ܩܐ ܡܩܪܢ ܠܫܢܐ ܡܥܪܒܝܐ. ܘܡܢ ܕܗܝܓܗ ܩܐ 10 ܫܢ̈ܐ ܐܢܐ ܡܘܩܪܐ ܠܝ ܡܥܪܒܝܐ. ܐܝܢܐ ܗܪ ܒܕܗܝ ܥܕܢܐ ܫܩܠ ܠܝ ܣܥܬ̈ܐ ܕܡܕܢܚܝܐ ܕܐ ܓܘ ܚܕ ܦܢܝܬܐ ܐܚܪܬܐ ܒܘܬܫܝܪܟܐ، ܕܐܝܬ ܗܘܐ ܪܒܐ ܡܢ ܐܬܘܪ̈ܝܐ ܕܥܝܪܩ ܬܡܐ، ܦܐ ܟܐ ܡܩܪܢ ܗܘܐ ܐܘܦ ܬܡܐ. ܫܩܠ ܠܝ ܠܐܟܐ ܘܠܐܟܐ. ܟܐ ܡܩܪܢ ܣܘܪܝܬ. ܗܡ ܡܥܪܒܝܐ ܘܗܡ ܡܕܢܚܝܐ. ܚܪܬܐ ܓܘ ܒܘܬܫܝܪܟܐ ܚܙܐ ܠܝ ܐܝܬ ܗܘܐ ܠܢ ܪܒܝ ܕܢܝܐܝܠ ܟܪܝܣܦܝ، ܕܝܗܘܐ ܡܢ ܐܝܪܢ، ܐܘܢ ܦܠܝܛܐ ܝܗܘܐ ܡܢ سفارة ܕܐܝܪܢܝܐ، ܝܗܘܐ سكرتير ܓܘ سفارة ܕܐܝܪܢܝܐ ܠܐܟܐ. ܐܝܡܢ ܕܗܘܐ ܠܗ ܚܘܡܝܢܝ ܘܐܝܐ، ܝܥܢܝ، ܫܘܩ ܠܗ ܫܘܠܐ ܬܡܐ. ܠܝܬ ܠܗ ܫܘܠܐ، ܝܥܢܝ، ܠܝܬ ܠܗ، ܦܠܚ ܠܗ ܚܕܟܡܐ ܫܘܠܢ̈ܐ، business ܕܓܢܗ ܘܐܝܐ. ܐܝܢܐ ܠܐ ܡܡܬܝ ܠܗ. ܦܐ ܐܢܐ ܐܝܬ ܠܝ ܣܥܬ̈ܐ كامل ܓܘ ܣܬܘܟܗܘܠܡ. ܦܐܡܪܝ ܩܡܘ ܠܐ ܐܘܢ ܫܩܠ ܡܩܪܐ ܐܢܝ ܝܠ̈ܐ ܕܝܢ ܘܒܢܬ̈ܐ ܕܝܢ ܓܘ ܒܘܬܫܝܪܟܐ، ܘܐܢܐ ܡܩܪܢ ܬܡܐ ܡܥܪܒܝܐ. ܝܠܦ ܠܝ، ܠܝܬ ܠܝ ܙܕܘܥܬܐ ܐܚܪܢܐ، ܟܡܐ ܡܕܪܣܐ ܕܝܗܒܝ ܠܝ ܠܝܬ ܠܝ ܩܛܪܐ، ܟܡܐ ܕܝܠܘܦ̈ܐ ܕܐܝܬ ܠܝ ܠܝܬ ܠܝ قطرة، ܣܒܒ ܗܡܙܘܡܢ، ܝܥܢܝ، ܡܐܟ ܕܗܡܙܘܡܢ ܣܘܪܝܬ، ܝܐ، ܡܐܟ ܕܝܢܐ ܐܢܝ ܗܡܙܘܡܐ ܗܪ ܒܨܦܝܝ، ܣܒܒ ܐܢܐ ܝܕܥܢ ܚܒܪ̈ܢܐ ܐܢܝ ܕܝܢܐ ܢܘܟܪ̈ܝܐ، ܐܢܐ ܝܕܥܢ ܠܗ ܒܣܘܪܝܬ. ܣܒܒ ܦܠܝܚܢ ܓܘ ܦܪܣܩܠܐ، ܐܢܐ ܓܘ ܦܪܣܩܠܐ ܠܐ ܗܡܙܡܚ ܗܘܐ ܠܫܢܐ ܢܘܟܪܝܐ، ܠܐ ܚܒܛܚ ܗܘܐ ܓܘ ܠܫܢܐ. ܟܠ ܣܘܪܝܬ ܝܗܘܐ، ܝܥܢܝ، ܨܦܝܐ. ܦܐ ܝܠܦ ܠܝ ܣܘܪܝܬ ܪܒܐ ܨܦܝܝ، ܦܐ ܫܒܩ ܠܝ ܗܘ ܡܢ ܠܫܢܐ ܡܕܢܚܝܐ. ܐܚܟܝ ܓܘ ܣܬܘܟܗܘܠܡ ܚܪܬܐ ܐܬܐ ܠܗܘܢ ܡܕܢܚܝ̈ܐ ܐܘܦ ܡܢ ܥܝܪܩ ܘܐܝܐ ܐܬܐ ܠܗܘܢ ܠܣܬܘܟܗܘܠܡ ܘܫܘܪܐ ܠܝ ܡܩܪܘܝܐ ܠܫܢܐ ܣܘܪܝܬ. ܘܗܠ ܐܕܝܘܡ ܝܘܡܐ ܐܢܐ ܡܩܪܢ ܠܫܢܐ ܣܘܪܝܬ ܓܘ ܡܕܪܫܝܬܐ ܕܣܬܘܟܗܘܠܡ. ܐܝܬ ܠܝ ܩܘܪܒܐ ܕ40، 50 ܝܠܘܦ̈ܐ، ܘܐܢܝ ܟܡܐ ܫܢ̈ܐ. ܐܝܢܐ ܡܩܪܢ ܓܘ ܪܒܐ ܡܕܪܣ̈ܐ، ܠܐ ܝܠܗ ܚܕ ܡܕܪܣܐ. ܣܒܒ ܠܐܟܐ ܓܘ ܣܘܝܕܢ ܐܝܬܢ ܚܕ ܩܢܘܢܐ، ܝܐܡܪ ܟܠ ܚܕ ܢܘܟܪܝܐ ܕܐܝܬ ܠܗ ܚܕ ܠܫܢܐ ܦܪܝܫܐ ܡܢ ܠܫܢܐ ܣܘܝܕܝܐ، ܐܝܬ ܠܗ ܙܕܩܐ، ܗܩܘܬܐ، ܩܕ ܩܪܐ ܠܫܢܐ ܕܓܢܗ، ܝܠܦ ܠܫܢܐ ܕܓܢܗ، ܠܫܢܐ ܕܝܡܐ، ܝܐܡܪܝ modersmål، ܠܫܢܐ ܕܝܡܐ. ܐܝܬ ܠܗ ܗܩܘܬܐ ܠܐܟܐ. ܦܐ ܟܠܝܗܝ ܣܘܪ̈ܝܐ ܫܘܪܐ ܠܗܘܢ ܒܩܪܝܐ ܠܫܢܐ ܣܘܪܬ، ܠܐ ܟܠܗ، ܚܕ ܣܗܡܐ ܡܢܝܗܝ ܫܘܪܐ ܠܗܘܢ ܒܩܪܝܐ ܣܘܪܬ، ܐܝܢܐ ܣܗܡܐ ܙܘܕܐ ܕܝܗ، ܣܓܝܐܝܘܬܐ ܕܝܗ، ܫܘܪܐ ܠܗܘܢ ܒܩܪܝܐ ܠܫܢܐ ܥܪܒܝܐ. ܝܥܢܝ ܐܚܢܢ ܐܢ ܗܘܝ ܗܘܘ ܝܠܘܦ̈ܐ ܕܝܢ ܠܐ ܩܪܝ ܗܘܘ ܥܪܒܝܐ، ܗܪ ܗܘܝ ܒܩܪܝܐ ܠܫܢܐ ܐܘܡܬܢܝܐ ܕܝܢ، ܠܫܢܐ ܣܘܪܬ، ܗܝܓܗ ܒܥܝܚ ܗܘܐ ܠܢ 10 ܪ̈ܒܝܐ، 15 ܪ̈ܒܝܐ ܒܥܝ ܗܘܐ ܠܢ، ܣܒܒ ܪܒܐ ܝܗܘܘ ܝܠܘܦ̈ܐ ܕܝܢ، ܐܝܢܐ ܟܠܝܗܝ ܫܘܪܐ ܠܗܘܢ ܩܪܝ ܗܘܘ ܠܫܢܐ ܥܪܒܝܐ ܡܢ ܓܒܐ ܕܣܘܪܬ. ܘܒܘܬ ܗܕܟܐ، ܝܥܢܝ، ܐܢܐ ܫܘܪܐ ܠܝ ܡܩܪܘܝܐ ܘܡܘܠܦ ܠܝ ܪܒܐ، ܘܐܢܐ 33 ܫܢ̈ܐ ܐܢܐ ܦܠܚܐ ܝܘܢ، ܘܗܕܝܐ ܝܪܚܐ ܕܐܝܪ ܕܐܬܐ، ܒܝܗܒܝ ܠܝ ܡܕܠܝܐ ܡܢ ܟܪܚܝܘܬܐ ܕܣܬܘܟܗܘܠܡ، ܣܒܒ ܦܠܝܚܐ ܝܘܢ 30 ܫܢ̈ܐ. ܟܠ ܕܦܠܚ ܐܟܐ 30 ܫܢ̈ܐ ܓܘ ܣܬܘܟܗܘܠܡ ܗܠܒܬ، ܠܐ ܒܕܪ ܡܢ ܣܬܘܟܗܘܠܡ. ܝܥܢܝ ܒܠܟܐ ܠܐ ܚܫܒܢ ܠܗܘܢ ܩܬܝ ܐܢܐ ܕܝܘܢ ܦܠܝܚܐ ܓܘ ܒܘܬ ܫܪܟܐ ܓܘ ܚܕ ܕܘܟܬܐ ܐܚܪܬܐ. ܐܝܢܐ ܚܫܒܢ ܠܗܘܢ ܩܬܝ ܠܐܟܐ 30 ܫܢ̈ܐ ܐܢܐ ܦܠܝܚܐ ܝܘܢ، ܦܒܝܗܒܝ ܠܝ ܡܕܠܝܐ ܫܡ ܕܗܒܐ ܘܫܡܝ ܥܠܘܗ ܟܬܝܒܐ، ܘܒܥܒܕܝ ܠܢ ܚܕ ܟܝܬܐ ܘܐܝ ܒܝܪܚܐ ܕ5 ܕܐܬܐ ܐܝܪ. ܡܢ ܕܐܫܬܐ. ܐܗܐ ܒܘܬ ܡܩܪܝܬܐ ܕܠܫܢܐ. ܪܒܝ ܣܒܪܝ، ܐܚܬܘܢ ܓܘ ܚܘܟܡܐ ܪܒܝ ܪܘܫܡܝܐ ܝܬܘܢ. ܡܩܪܘܝܐ ܝܬܘܢ ܩܐ ܝܠܕ̈ܐ ܣܘܪ̈ܝܐ ܘܐܬܘܪ̈ܝܐ ܕܒܩܪܝܐ ܝܢܐ ܓܘ ܡܕܪ̈ܣܐ ܦܪ̈ܝܫܐ ܦܪ̈ܝܫܐ. ܐܘܦ ܐܚܢܢ ܬܦܩ ܠܢ ܒܡܝܩܪܐ ܪܒܝ ܡܝܟܐܝܠ ܡܡܘ. ܐܘ ܝܠܗ ܐܘܦ ܪܒܝ ܓܘ ܡܕܝܢܬܐ ܕܝܘܢܫܘܦܝܢܓ، ܐܢ ܐܒܢ ܕܘܣ ܒܬ ܟܡܘ. ܚܫ ܠܢ ܓܘ ܡܕܪܣܐ ܕܗܘ، ܡܝܗܒܐ ܚܕ 10، 15 ܝܠ̈ܐ ܒܢܬ̈ܐ ܓܘܪ̈ܐ. ܪܒܐ ܡܦܨܚܢܬܐ ܝܗܘܐ ܩܕ ܓܘ ܚܕ ܐܬܪܐ ܕܓܠܘܬܐ ܒܬܦܩܐ ܝܘܚ ܒܝܠ̈ܐ ܒܢܬ̈ܐ ܕܝܬܝܒܐ ܝܢܐ ܒܝܠܦܐ ܠܫܢܐ ܕܓܢܢ، ܐܗܐ ܚܕ ܣܒܪܐ ܝܠܗ ܩܐ ܕܥܬܝܕ ܕܝܢ. ܪܒܝ ܣܒܪܝ، ܐܚܬܘܢ، ܐܝܟ ܕܒܝܕܥܝܐ ܝܘܢ، ܚܙܝܐ ܝܘܢ ܩܬܘܟܘܢ، ܪܒܐ ܓܗ̈ܐ ܟܐ ܗܡܙܡܝܬܘܢ ܗܘܐ ܓܘ ܚܕ ܦܪܣ ܚܙܘܐ ܒܫܡܐ ܕܣܘܪܘܝܘ TV. ܐܢܐ ܠܐ ܝܘܢ ܬܦܝܩܐ ܒܝܘܟܘܢ ܗܠ ܐܕܝܘܡ ܝܘܡܐ ܩܕ ܬܦܩ ܠܝ ܒܝܘܟܘܢ ܠܐܟܐ ܓܘ ܣܬܘܟܗܘܠܡ، ܐܝܢܐ ܟܐ ܚܙܢ ܗܘܐ ܠܗ ܚܘܪܙܐ ܕܝܘܟܘܢ، ܗܘܝ ܗܘܐ ܠܘܟܘܢ ܬܦܩܝܬ̈ܐ ܝܐ ܦܘܠܝܛܝܩܝ̈ܐ ܝܐ ܡܪܕܘܬܢܝ̈ܐ ܝܐ ܣܦܪ̈ܝܐ. ܪܒܐ ܓܗ̈ܐ ܡܘܫܚܬ̈ܐ ܟܐ ܩܪܝܬܘܢ ܗܘܐ، ܘܐܢܐ ܟܐ ܫܡܥܢ ܗܘܐ ܠܗܘܢ ܒܘܬ ܡܩܪܝܬܐ ܕܠܫܢܐ، ܪܒܐ ܓܗ̈ܐ ܚܙܝܐ ܝܘܢ. ܐܝܬ ܐܚܬܘܢ ܓܘ ܕܐܢܝ ܬܪܝ ܣܗܡܐ ܩܕܡܝܐ ܕܗܡܙܡܬܢ ܐܡܝܪܘܟܘܢ ܩܕ ܟܐ ܟܬܒܝܬܘܢ ܗܘܐ ܡܘܫܚܬ̈ܐ، ܫܥܪ̈ܐ، ܢܝܚܐ ܢܝܚܐ ܫܪܝܬܘܢ، ܕܐܟܝ ܫܪܝܬܘܢ؟ ܡܢܘܟ ܒܘܬ ܚܘܪܙܐ ܕTV ܩܕܡܬܐ، ܩܕܡܬܐ ܒܐܬܚ ܠܫܢܐ. ܕܐܟܝ ܗܘܐ ܠܗ ܐܚܬܘܢ ܥܒܪܘܟܘܢ ܓܘ ܕܐܗܐ ܣܘܪܘܝܐ؟ ܐܢܐ ܝܘܢ ܚܕ ܡܢ ܕܐܢܝ ܩܕܡܝ̈ܐ، ܐܬܘܪ̈ܝܐ ܩܕܡܝ̈ܐ ܕܡܘܩܪܒܐ ܠܗ ܚܘܪܙܐ ܒܠܫܢܐ ܕܣܘܪܬ ܓܘ عراق. ܐܢܐ ܐܝܬ ܗܘܐ ܠܝ ܚܘܪܙܐ تلفزيون، ܫܒܘܩ ܡܢ ܦܪܣ ܩܠܐ. ܟܐ ܦܠܚܚ ܗܘܐ ܐܘܦ ܩܐ تلفزيون، ܠܕܐܘܢ ܫܩܠܚ ܗܘܐ ܙܘܙ̈ܐ ܠܡܩܪܒܬܐ ܕܚܘܪܙܐ، ܐܢܝ ܘܕܪܝ ܗܘܐ ܡܢ ܐܦܣܘܢܬܐ، ܡܢ معاش ܕܝܢ، ܐܦܣܘܢܬܐ ܕܝܢ، ܡܢ معاش ܕܝܢ، ܡܢ ܦܪܣ ܩܠܐ. ܟܐ ܥܒܕܚ ܗܘܐ ܚܘܪܙܐ ܓܘ تلفزيون، ܟܐ ܥܒܕܚ ܗܘܐ ܠܗ ܓܘ ܒܓܕܕ، ܐܝܢܐ ܡܩܪܒܝ ܗܘܐ ܠܗ ܓܘ ܟܪܟܘܟ. ܠܦܘܬ ܩܢܘܢܐ ܕܙܕܩܐ ܡܪܕܘܬܢܝܐ ܕܐܬܘܪ̈ܝܐ ܟܠܕܝܐ ܣܘܪܝܝܐ ܓܘ عراق ܕܝܗܘܐ ܝܘܢ 73، ܐܝܬ ܗܘܐ ܠܢ ܗܩܘܬܐ ܩܕ ܡܩܪܒܝ ܗܘܐ ܚܘܪܙܐ ܕܩܬܢ ܓܘ ܟܪܟܘܟ ܘܡܘܨܠ. ܐܝܢܐ ܐܚܟܝ ܓܘ ܟܪܟܘܟ ܟܐ ܡܚܙܝ ܗܘܐ ܠܗ ܐܢܐ ܚܘܪܙܐ. ܐܝܬ ܗܘܐ ܠܝ ܚܘܪܙܐ ܕܣܦܪܝܘܬܐ ܘܚܝ̈ܐ، ܐܝܬ ܗܘܐ ܠܝ ܚܘܪܙܐ ܕܢܘܛܢ ܝܠܗ ܩܬܢ، ܐܝܬ ܗܘܐ ܠܝ ܚܘܪܙܐ ܐܚܪܢܐ ܠܒܐ ܕܚܪܝܐ ܕܝܐ ܡܘܢܫܝ ܠܝ ܪܒܐ ܝܐ. ܐܝܢܐ ܡܢ ܕܗܝܓܗ ܐܢܐ ܡܩܪܘܒܢ ܚܘܪܙܐ ܕTV. ܚܪܬܐ ܐܝܡܢ ܐܬܐ ܠܝ ܠܐܟܐ ܠܣܘܝܕܢ، ܫܢܬܐ ܕ85، 85، ܚܙܐ ܠܝ ܐܝܬܢ ܚܕ ܪܕܝܘ ܠܐܟܐ، ܝܐܡܪܝ ܠܗ ܪܕܝܘ ܕܘܟܬܢܝܬܐ، local. ܝܥܢܝ ܗܕ ܦܢܝܬܐ ܕܣܬܘܟܗܘܠܡ. ܦܐ ܝܘܢ ܗܘܐ ܓܘ ܕܐܗܐ ܫܘܬܦܘܬܐ ܕܬܢܣܬܐ ܕܡܘܕܟܪܐ ܠܝ ܕܐܬܘܪ̈ܝܐ ܕܬܢܣܬܐ ܕܡܥܪܒܝܐ، ܐܚܘܢܘ̈ܬܐ ܡܥܪܒܝܐ. ܐܢܝ ܐܝܬ ܗܘܐ ܠܗܘܢ ܫܘܬܐܣܐ ܝܗܘܐ ܚܕ ܦܪܣ ܩܠܐ ܩܐ ܓܢܗ. ܦܐ ܐܝܡܢ ܝܕܥ ܠܗܘܢ ܐܢܐ ܦܠܝܚܐ ܝܘܢ ܓܘ ܦܪܣ ܩܠܐ، ܘܐܝܬ ܗܘܐ ܠܗܘܢ ܣܢܝܩܘܬܐ، ܐܡܝܪܗܘܢ ܩܬܝ ܦܩܕ ܘܕ ܚܘܪܙܐ ܐܬܢ. ܦܐ ܚܡܫܐ ܫܢ̈ܐ ܐܢܐ ܥܒܕ ܠܝ ܚܘܪܙܐ ܦܪܣ ܩܠܐ ܕܘܟܬܢܝܬܐ ܐܚܟܝ ܩܐ ܣܬܘܟܗܘܠܡ. ܝܗܘܐ ܒܫܒܬܐ 1 ܣܥܬ، ܚܪܬܐ ܗܘܐ ܠܗ 2 ܣܥܬ̈ܐ. ܐܗܐ ܚܘܪܙܐ ܝܗܘܐ ܛܒ̈ܐ ܝܗܘܐ، ܡܪܕܘܬܢܝ̈ܐ ܝܗܘܐ، ܟܠ ܡܢܕܝ. ܐܗܐ ܡܢ ܫܢܬܐ ܕ85 ܗܠ ܫܢܬܐ ܕ90. ܒ90 ܦܪܩ ܠܝ ܡܢ ܕܐܗܐ ܚܘܪܙܐ ܘܟܠܐ ܠܝ. ܗܠ ܐܬܐ ܠܗ ܣܘܪܘܝܘ ܬܝܡܐ، ܐܝܬ ܗܘܐ ܠܗ ܚܘܪܙܐ ܟܐ ܦܪܣܝ ܗܘܘ ܠܗ ܓܘ ܐܘܪܘܦܐ ܚܕ ܐܬܪܐ، ܠܐ ܒܬ ܚܪܐ ܐܝܡܢܝ ܐܬܪܐ ܝܗܘܐ، ܚܪܬܐ ܟܠܐ ܠܗ ܡܢ ܬܡܐ، ܝܗܘܐ ܡܢ ܩܘܪܕܝܐ. ܟܐ ܦܪܣܝ ܗܘܘ ܚܕ ܚܘܪܙܐ ܓܘ تلفزيون ܕܩܘܪܕܝܐ ܕܬܘܪܟܝܐ. ܐܝܢܐ ܚܪܬܐ ܟܠܐ ܠܗܘܢ ܡܢ ܕܐܢܝ، ܐܬܐ ܠܗܘܢ ܠܐܟܐ، ܦܬܚ ܠܗܘܢ ܚܕ ܦܪܣ ܚܙܘܐ ܩܐ ܓܢܝܗܝ، ܫܡܗ ܣܘܪܘܝܘ ܬܝܒܐ. ܣܘܪܘܝܘ ܬܝܒܐ، ܣܘܪܝܐ ܬܝܒܐ ܝܥܢܝ. ܘܐܗܐ ܠܐ ܦܪܫ ܗܘܐ ܒܝܠ ܟܠܕܝܐ، ܣܘܪܝܝܐ، ܐܬܘܪܝܐ ܘܒܘܬ ܗܕܟܐ. ܦܐ ܫܢܬܐ ܕ2004 ܒܚܫܒܢ، ܝܥܢܝ ܦܬܚ ܠܗ ܐܗܐ ܦܪܣ ܚܙܘܐ. ܘܫܘܪܐ ܠܝ ܦܠܚܐ ܬܡܐ، ܝܥܢܝ ܗܝܘܪܐ، ܘܦܠܚܐ ܥܒܕܐ ܚܘܪܙܐ ܩܬܗ. ܚܪܬܐ ܩܪܐ ܠܝ ܩܪܢ ܗܘܐ ܛܒ̈ܐ، ܝܥܢܝ ܦܠܚ ܠܝ ܐܝܟ ܦܠܚܐ ܟܣܠܗ. ܐܝܢܐ ܚܕ ܩܛܪܐ ܕܝܗ ܡܘܕܝ ܝܗܘܐ، ܗܩܐ ܠܐ ܝܗܒܝ ܨܦܝܝ ܣܒܒ ܝܡܪܝ ܠܝܬ ܠܢ ܐܚܢܢ ܙܘܙ̈ܐ. ܐܢܝ ܚܝܝ ܠܗܝܪܬܐ ܕܐܢܫ̈ܐ ܘܥܘܕܪܢܐ ܕܐܢܫ̈ܐ ܘܗܕܟܐ ܡܢܕܝ. ܦܐ ܒܘܬ ܗܕܟܐ ܐܢܐ ܫܘܠܐ ܕܥܒܕܢ ܗܘܐ ܠܗ ܪܒܐ ܪܒܐ ܝܗܘܐ. ܝܥܢܝ ܫܘܠܐ ܕܥܒܕܢ ܗܘܐ ܠܗ ܓܪܓ ܝܗܒܝ ܗܘܐ ܠܝ ܗܩܐ ܕܫܩܠܢ ܠܗ ܓܘ ܫܘܠܝ ܬܠܬܐ ܓܗ̈ܐ. ܐܝܢܐ ܠܐ ܝܗܒܝ ܗܘܐ ܗܝܟ ܡܢܕܝ، ܐܚܟܝ ܐܘܪܚܝ ܗܕܟܐ ܚܫܬܝ ܐܬܝܬܐ ܐܢܐ ܝܗܘܐ. ܥܒܕ ܠܝ ܚܘܪܙܐ ܕܡܓܠܬܐ ܡܪܕܘܬܢܝܬܐ ܒܢܘܫܝ. ܟܠ ܡܢܕܝܢ̈ܐ، ܡܠܘܐ̈ܐ، ܦܝܠܡ̈ܐ، ܫܟܠ̈ܐ، ܠܐ ܛܒ̈ܐ، ܟܠܗ ܐܢܐ ܡܪܝܙܢ ܗܘܐ ܠܗ. ܐܚܟܝ ܐܢܝ ܐܝܬ ܗܘܐ ܚܕ ܟܠܐ ܗܘܐ ܠܟܡܝܪܐ، ܡܩܪܘ ܠܗ، ܐܢܐ ܡܩܪܘܢܐ ܚܘܪܙܐ، ܚܕ ܠܟܡܝܪܐ ܓܪܫ ܗܘܐ ܠܗ، ܘܚܕ ܐܝܬ ܗܘܐ ܓܘ ܐܘܬܚܐ ܕܫܘܠܛܢܘܬܐ، ܝܥܢܝ، ܐܝܟ ܡܦܩܢܐ، ܝܥܢܝ، ܝܬܝܒܐ ܬܡܐ، ܘܐܝܐ ܝܗܘܐ. ܐܘ ܐܚܪܢܐ ܫܘܠܐ ܟܠܗ ܐܢܐ ܥܒܕܢ ܗܘܐ ܠܗ. ܪܒܐ ܥܣܩܐ ܝܗܘܐ. ܚܪܬܐ ܡܩܪܘ ܠܝ ܓܘ ܕܐܗܐ ܚܘܪܙܐ ܡܩܪܘܢ ܗܘܐ ܛܒ̈ܐ، ܡܩܪܘܢ ܗܘܐ ܫܥܪ̈ܐ، ܡܩܪܘܢ ܗܘܐ، ܡܠܦܢ ܗܘܐ ܠܫܢܐ، ܥܒܕܢ ܗܘܐ ܬܦܩܝܬ̈ܐ ܥܡ ܐܡܢ̈ܐ، ܥܡ ܡܘܪ̈ܕܢܐ، ܥܡ ܡܚܘܪ̈ܐ، ܥܡ ܦܪ̈ܝܫܐ ܦܪ̈ܝܫܐ. ܚܘܪܙܐ ܪܒܐ ܓܘܪܐ ܝܗܘܐ، ܪܒܐ ܫܦܝܪܐ ܝܗܘܐ، ܪܒܐ ܣܘܕܢܐ ܝܗܘܐ، ܨܦܝܝ ܝܗܘܐ. ܘܕܬܪܝ ܟܐ ܬܪܓܡܢ ܗܘܐ ܛܒ̈ܐ. ܛܒ̈ܐ ܡܢ ܠܥܙܐ ܡܥܪܒܝܐ ܠܠܥܙܐ ܡܕܢܚܝܐ. ܟܐ ܩܪܚ ܗܘܐ ܠܗ ܒܫܒܬܐ ܬܪܝ ܬܠܬܐ ܓܗ̈ܐ، ܬܪܝ ܓܗ̈ܐ ܩܪܚ ܗܘܐ ܠܗ ܒܠܥܙܐ ܡܕܢܚܝܐ. ܦܐ ܐܝܬ ܗܘܐ ܣܪܓܘܢܬܐ، ܣܪܓܘܢܬܐ ܐܝܐ، ܝܥܢܝ ܐܝܡܢ ܩܪܝܐ ܗܘܐ ܛܒ̈ܐ ܡܕܢܚܝܐ، ܐܝܢܐ ܠܐ ܝܕܥ ܗܘܐ ܣܘܪܬ ܨܦܝܝ. ܐܝܢܐ ܡܬܝ ܗܘܐ ܟܫܪܬܐ ܘܡܬܝ ܗܘܐ ܡܗܘܡܢܬܐ ܘܨܦܝܝ، ܟܐ ܒܩܪܐ ܗܘܐ ܪܒܐ، ܟܐ ܒܥܝܐ ܗܘܐ ܝܠܦܐ ܗܘܐ. ܦܐ ܒܩܪܐ ܗܘܐ ܡܢܝ ܘܟܬܒܐ ܗܘܐ ܟܠ ܡܢܕܝ، ܫܩܠܐ ܗܘܐ ܠܗ ܡܢܝ، ܝܠܦ ܠܗ. ܚܪܬܐ ܐܝܐ ܦܝܫܐ ܩܪܝܐ ܗܘܐ، ܐܘܦ ܐܝܐ ܩܪܝܐ ܗܘܐ ܡܕܢܚܝܐ، ܘܐܢܐ ܩܪܢ ܗܘܐ ܡܕܢܚܝܐ ܛܒ̈ܐ. ܦܠܚ ܠܝ ܓܘ ܐܪܒܥ ܫܢ̈ܐ ܓܘ ܣܘܪܘܝܐ ܬܝܒܐ. ܚܪܬܐ، ܝܥܢܝ ܚܙܐ ܠܝ ܥܣܩܐ ܝܠܗ ܩܬܝ، ܠܐ ܡܨܢ ܡܓܡܪܢ ܥܡܗ، ܘܗܩܐ ܠܐ ܝܢܐ ܒܝܗܒܐ ܨܦܝܝ، ܟܠܐ ܠܝ ܐܘܦ ܐܢܐ ܡܢܗ. ܐܚܟܝ ܗܝܪܢ ܚܕ ܚܕ ܓܗܐ ܐܢ ܛܠܒܝ، ܒܥܝ ܡܢܝ ܚܕ ܗܝܪܬܐ، ܥܘܕܪܢܐ ܡܢܕܝ، ܚܕ ܚܘܪܙܐ، ܣܒܒ ܗܡܙܡܢ ܠܥܙܐ ܡܥܪܒܝܐ ܘܡܕܢܚܝܐ ܐܢܐ. ܘܒܨܘܪܐ ܐܝܬܢ ܐܢܫ̈ܐ ܠܐܟܐ ܗܡܙܡܝ ܠܥܙܐ ܡܥܪܒܝܐ ܘܡܕܢܚܝܐ. ܠܐܟܐ ܒܘܬ ܗܕܟܐ ܦܠܚ ܠܝ ܥܡܗ، ܘܡܘܩܪܒ ܠܝ ܐܗܐ ܚܘܪܙܐ ܕܐܡܪܘܟ. ܐܝܢܐ ܗܪ ܒܕܗܝ ܥܕܢܐ ܦܬܚ ܠܗ ܥܫܬܪ TV ܓܘ ܐܬܪܐ ܕܥܝܪܩ. ܓܘ ܥܫܬܪ TV ܚܝܫܢ ܬܡܐ، ܚܕ ܓܗܐ ܚܝܫܢ، ܛܠܒ ܠܗܘܢ ܡܢܝ ܩܕ ܥܒܕܢ ܚܘܪܙܐ. ܥܒܝܕܢ ܐܪܒܥܐ ܚܘܪܙܐ ܩܬܗ، ܐܪܒܥܐ ܬܦܩܝܬ̈ܐ. ܐܝܬ ܗܘܐ ܚܕ ܬܦܩܬܐ ܡܢܗ ܝܗܘܐ ܡܢ ܚܕܐ ܐܬܐ، ܝܥܢܝ ܒܟܬܐ ܐܬܝܬܐ ܡܢ ܐܝܪܢ. ܚܫܒܢ ܩܪܝܐ ܫܥܪܐ ܐܘܦ ܐܝܐ، ܐܝܢܐ ܫܡܗ ܠܐ ܝܠܗ ܒܠܝ، ܡܘܢܫܝ ܠܝ. ܐܬܝܬܐ ܝܗܘܐ ܠܚܕ ܠܘܡܕܐ، conference، ܥܒܕ ܠܝ ܬܦܩܬܐ ܥܡܗ، ܥܒܕ ܠܝ ܐܪܒܥܐ ܬܦܩܝܬ̈ܐ ܩܐ ܥܫܬܪ TV. ܚܪܬܐ ܐܢܝ ܥܒܝܕܢ ܬܦܩܬܐ ܥܡܝ ܟܡܐ ܓܗ̈ܐ، ܐܘܦ ܐܝܐ ܫܘܪܟܢ ܓܘܗ. ܐܝܢܐ ܓܗܐ ܐܚܪܝܬܐ ܕܚܫ ܗܘܐ ܠܝ ܩܡ ܟܡܐ ܫܢ̈ܐ، ܥܒܕ ܠܝ ܚܕ ܚܘܪܙܐ ܩܬܗ، ܡܠܦܬܐ ܕܠܫܢܐ ܕܣܘܪܬ ܕܟܝܐ، ܨܦܝܐ، ܬܡܝܙ، ܠܐ ܚܒܪ̈ܐ ܢܘܟܪ̈ܝܐ. ܦܫܡܐ ܕܐܗܐ ܚܘܪܙܐ ܡܘܬܒ ܠܝ ܡܘܪ ܘܠܐ ܡܘܪ. ܡܘܪ ܘܠܐ ܡܘܪ. ܐܗܐ ܚܘܪܙܐ ܡܘܕܝ ܝܠܗ؟ ܩܐ ܛܘܦܣܐ ܐܚܬܘܢ ܝܡܪܘܬܘܢ ܩܐ ܒܝܬ ܟܪ̈ܝܗܐ، ܝܡܪܘܬܘܢ ܡܪܣܚܢܐ. ܝܐ، ܕܦܪܣܝܐ. ܐܚܢܢ ܝܡܪܚ مستشفى. ܚܕܟܡܐ ܐܚܪ̈ܢܐ ܓܘ ܐܡܪܝܟܐ ܐܡܪܝ hospital. ܝܐ، ܠܐܟܐ ܐܢܝ ܕܝܢܐ ܒܩܝܡܐ ܚܕ̈ܬܐ ܐܡܪܝ ܚܘܟܘܣ. ܦܐ ܐܢܐ ܒܐܡܪܐ ܝܘܢ، ܠܐ ܡܘܪ ܡܪܨܚܢܐ، ܡܘܪ ܒܝܬ ܟܪ̈ܝܗܐ. ܝܐ. ܘܗܕܟܐ ܚܒܪ̈ܐ ܢܘܟܪ̈ܝܐ ܗܡܫܐ ܟܐ ܡܬܪܨܢ ܘܥܒܕܢ ܒܣܘܪܬ، ܩܕ ܐܢܫ̈ܐ ܫܡܥܝ ܘܝܠܦܝ ܐܢܝ ܗܡܙܡܢ̈ܐ ܒܠܫܢܐ ܕܟܝܐ ܨܦܝܐ. ܦܐ ܐܗܐ ܚܘܪܙܐ ܥܒܕ ܠܝ 16 ܚܠܩܝ̈ܬܐ ܡܢܗ ܩܐ TV ܕܥܫܬܪ ܕܝܠܗ ܓܘ ܥܢܟܒܐ ܓܘ ܥܝܪܩ. ܘܐܢܐ ܐܕܝܐ ܒܥܝܐ ܥܕܢܐ ܕܝܘܢ ܒܬܢܝܐ ܠܕܗܘ ܚܘܪܙܐ ܚܕܐ ܓܗܐ ܐܚܪܬܐ، ܣܒܒ ܐܘ ܩܡ ܬܪܝ ܬܠܬܐ ܝܘܡܢ̈ܐ ܩܡ ܚܙܢ ܐܢܐ، ܚܙܐ ܠܝ ܦܠܛܐ ܓܘ ܥܫܬܪ. ܦܐ ܐܘܐ ܚܘܪܙܐ ܠܐ ܡܐܬ، ܣܒܒ ܚܝܐ ܝܠܗ، ܗܡܫܐ ܡܠܦܬܐ ܕܠܫܢܐ. ܪܒܝ ܣܒܪܝ، ܚܕܟܡܐ ܡܢܝܚܐ ܝܡܘܢ، ܐܕܝܐ ܐܗܐ ܒܘܩܪܐ ܥܒܕܚ ܠܗ ܩܕ ܐܢܝ ܚܘܪܙܐ ܕܩܕ ܐܚܬܘܢ ܡܘܩܪܒܐ ܝܬܘܢ، ܐܢܝ 16 ܚܠܩܝ̈ܬܐ. ܠܐ ܝܘܢ ܒܝܕܥܝܐ ܡܢܘܟܘܢ ܝܢ ܡܢ ܥܫܬܪ TV، ܐܢ ܐܚܬܘܢ ܗܘܝ ܠܘܟܘܢ ܒܦܣܣܐ ܕܝܘܟܘܢ، ܣܒܒ ܚܘܪܙܐ ܕܝܘܟܘܢ ܝܢܐ، ܐܢ ܗܘܝ ܠܢ ܐܚܢܢ ܡܬܚ ܠܗܘܢ ܓܘ ܕܐܗܐ ܕܦܐ ܕܗܓܝܢܐ ܐܬܘܪܝܐ، ܣܒܒ ܪܒܐ ܦܪ̈ܨܘܦܐ ܐܝܬܠܢ. ܐܢܐ ܠܝܬ ܠܝ، ܐܝܢܐ ܗܩܘܬܐ ܕܦܪܣܬܐ ܝܠܗ ܡܢ، ܐܢܐ ܠܐ ܝܘܢ ܙܒܘܢܐ ܣܒܒ ܠܐ ܝܢܐ ܗܘܝܐ ܩܬܝ ܚܕ ܗܩܐ ܛܝܡܐ ܕܐܢܐ، ܛܝܡܐ ܕܐܢܐ ܝܠܗ ܐܠܦ̈ܐ ܕܘܠܪ̈ܐ، ܐܝܢܐ ܐܢܐ ܠܐ ܝܢܐ ܗܘܝܐ ܐܠܦ̈ܐ ܕܘܠܪ̈ܐ، ܠܐ ܝܢܐ. ܒܠܟܐ ܝܗܘܐ ܐܢܐ ܚܕ ܕܫܢܐ ܙܥܘܪܐ، ܝܗܘܐ ܐܢܐ ܚܕ ܕܫܢܐ، ܝܥܢܝ ܐܢܐ ܒܥܝܢ ܐܡܪܢ إنه ܐܢܐ، okay، ܥܒܝܕܢ ܩܬܝ، ܐܝܢܐ ܠܐ ܝܢܐ ܕܝܝ. ܐܢܐ ܝܘܢ ܥܒܝܕܐ. ܝܥܢܝ ܐܢܐ ܐܢ ܗܘܝ ܗܘܐ ܠܝ ܡܨܢ ܗܘܐ ܝܗܒܢ ܗܘܐ ܠܗ ܩܬܘܟܘܢ. ܟܠ ܐܝܩܪܐ، ܐܝܢܐ ܠܝܬ ܠܝ. ܐܝܢܐ ܡܨܬ ܛܠܒܬ ܠܗ ܡܢܝܗܝ ܒܠܟܐ ܝܥܢܝ، ܐܝܢܐ ܐܢܐ ܥܒܝܕܢ ܚܕܟܡܐ، ܥܒܝܕܢ ܐܢܐ ܒܓܢܝ، ܗܕܟܐ ܗܪ ܡܢ راديو، ܡܢ TV، ܫܩܝܠܢ ܥܒܝܕܢ ܚܕܟܡܐ ܡܢܝܗܝ، ܚܕ ܬܪܝ ܬܠܬܐ ܥܕܢܐ ܚܘܪܙܐ. ܪܒܐ ܒܬ ܚܕܚ ܐܢܝ ܡܨܬ ܦܪܣܘܬܢ ܝܠܗ. ܪܒܐ ܨܦܝܝ ܝܠܗ. ܐܚܬܘܢ ܡܘܕܟܪܘܟܘܢ ܓܘ ܗܡܙܡܬܘܟܘܢ ܓܘ ܣܘܪܘܝܐ TV ܫܡܐ ܕܣܪܓܘܢܬܐ ܐܘܫܥܢܐ ܝܐ ܒܝܬ ܐܘܫܥܢܐ؟ ܠܐ، ܣܪܓܘܢܬܐ ܐܘܫܥܢܐ. ܐܘܫܥܢܐ. ܐܗܐ ܚܡܬܐ ܡܪܕܢܬܐ. ܗܠ ܐܕܝܐ ܗܡܙܘܡܐ ܝܠܗ ܓܘ ܣܘܪܘܝܐ TV، ܚܕܚ ܪܒܐ ܩܕ ܬܦܩܚ ܚܕ ܝܘܡܐ ܒܝܗ. ܚܕܐ ܚܡܬܐ ܝܠܗ ܕܡܓܕ ܟܫܝܪܬܐ. ܓܪܘܒܐ ܝܠܗ ܟܠ ܝܘܡ ܡܙܝܕܐ ܠܕܗܘ ܝܘܠܦܢܐ ܕܐܝܬܠܗ. ܠܐܟܐ ܒܥܝܚ ܐܘܦ ܩܐ ܕܐܝܢ ܚܩܪܚ، ܠܐ ܝܠܗ ܣܢܝܩܬܐ ܠܚܩܪܐ ܕܝܢ، ܐܝܢܐ ܡܕܟܪܬܐ ܕܫܡܐ. ܠܝܬܠܢ ܪܒܐ ܢܫ̈ܐ ܡܚܕܝܘ، ܠܝܬܠܢ ܪܒܐ ܢܩܒ̈ܐ ܡܚܕܝܘ، ܠܐ، ܠܐ. ܒܘܬ ܗܕܟܐ ܝܠܗ ܠܐܙܡ ܡܬܚ ܐܝܩܪܐ ܥܠ ܫܡܗ، ܥܠ ܓܢܗ، ܥܠ ܦܘܠܚܢܗ ܣܘܪܢܐ ܕܝܠܗ ܒܥܒܕܐ.